እዚህን ይላል ይባላል። ልክ እንደ ትባላ ሴት እዚህ ዋይ በእግሩን ስለዋጣ ነው፣ በእግሩን ዋጣ። Dabilii banaa, dabilii banaa. እናቴ አባት ወንዶች ብርቶም በጭንቅላቱም እየወለዱ ሙባረክ በእግሩን ዋጣ። ከአንድ ቦታ 5 ደቂቅ 10 ጊዜ ቻው ይላል መሰለኝ፣ መልእክትን ይገድፋል። ሙባረክ። Double, double, double. Wal gargaaraa. ሙባረክ ቀዝቃዛ ሆነ። ክበረልኝ ክበረልኝ። ጅራ family እውነት አይዋጥም፣ እውነት አይዋጥም፣ አይዋጥም። ጠንቀቀ ነው ሮኬት ይለቀቃል። እናቴ አባቴ መከላከያ ሰራዊት ክበረለኝ፣ ይበረለኝ፣ ክበረለኝ፣ ጨመቀለኝ። የአንተ ይጨመቅ ሰው ንስትን ይጨመቅ ይዘቅዘቅ ኢንሻአላህ ገደል ይግባ ይጥፋ። ጎለቶም አቋርጡ አቋርጡ አይ አቋርጡ ይላለሁ። ሙባረክ ሙባረክ يلا ተንስ ቁም ቁም ምጣ ግባ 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 come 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 አይ ወላሂ come come here። አሁንም አሸነፍከኝ። አዎ ተጨማካ ምርጥ ነኝ። አይ ሙባረክ አልቅስ፣ እስከ አሁን አልቅስ አልቅስ አልቅስ፣ እንደ ሰው ይሞት አልቅስ። አዎ አልቅስ፣ ነጠላን ልበስ፣ አልቅስ። አሁን ዋይ ዋይ አለ። እሺ። ቅጣት ነው እዚህ። አልቅስ አልቅስ። አንደኛ ቅጣት መልቃሱ ነው። ሁለተኛ ይሰማል ሙባረክ እዚህ አይሆንም። ውይ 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 አለ እንደተናከሰ ድንግል ውይ አለ። No no እዚህ አይሆንም። No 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 filter አልኩህ። እዚህ filter የሚባል አቋርጥ። አውጣው አውጣው አውጣው። አልቅስ አላልክም? አልቅስ አልቅስ፣ በአፈን አልቅስ፣ በድምጥን። ኧረ namoonni kumni tokko hin gusheessu በእናታችሁ። አይዋ እዚህ ተጠለለ ሰው ሁን። يلا ተቀጣ። يلا ዋይ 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 እኔ ከግማሽ ወይ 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 ወይ። ዋይ ጅራ family። Tap tap gootanii koo 3000 fiddum jalana. Tap tapiidhumaanu 3000 guys በእናታችሁ ማለት yeroo afur namoota taatu namni kumni tokko taa'u. ሙባረክ ተቀጣ። Tap tap godhaa. ሞትኩ ጅራ family أنا ከአንተም አይተወለድኩን በወሰን ነው። لا አልልም፣ ወላሂ አልልም። በስ ጅራ family ይጥፋ። አልቅስ አልቅስ እያለቀስኩ ነኝ። አልቅስ። አዎ ረብን ያጠበቅ ሙባረክ፣ ረብን ያጠበቅ ያስደንገጥ። አይ ሙባረክ አዎ። Tap tap gootanii iyyuu 3000 fiddu. ሰው ይማር እስ ጨረሴ። ሙባረክ እስከዚህ 1% በል። አልቅስ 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 ተለበል አልቅስ አልቅስ አልቅስ። Yaa Rabbi giifta nama tokko naa fidi kan አልቅስ አልቅስ። dhufee irraa nagaaf sadaffaa namoota. ተቀጣው አና ይቀጣም ከዚህ በኋላ አልቅስ ውይ በል ውይ አለ። ውይ ውይ ውይ። አይ። ውይ ድረስ ውይ። ገባ። ውይ ውይ ዮኒ ውይ ውይ ውይ። ድርግም ድርግም አለ ውይ በል። ውይ ውይ ውይ። አስወጣ በል አስወጣ። ውይ። አስወጣ። ለድረስ ውይ። አውጣልኝ። Guys abaaboo afur. ትንሽ አይትበል አንተ። Abaaboo afur namni sadii abaaboo sadii. Abaaboo sadii lama abaaboo tokko. አስወጣ። Namni biraa tokko. አስወጣል። Abaaboo tokko namni biraa jabaadha. ሙባረክ። ውይ ውይ። አውጣዋል። ከባድ ክበሩ ላይ ጭማቆ ላይ ሄደች ክበሩ ላይ እናቴ አፋቴ ቸርቶታል። ሙባረክ አልቅስ አልቅስ አልኩ። ድረስ ድረስ አባት። ትንሽ ትበል አልቅስ፣ በኋላ አልቅስ በኋላ ጅራ family። Double guys double በእናታችሁ kan namooti isaanii. አንዬ Allahu akbar Roozii koo gargaaraa Roozii በእናታችሁ ሜሪ Roozii malee bakka afran qabachuudhaan. አልቅስ አዎ አልቅስ፣ የሰው ክብር የለኝ ወላሂ። አልቅስ አልቅስ። አልቅስ ጅራ family የት ሄድኩም ተከስተርኩም በል አውጣው። ጅራ family eessa jirtu? አውቃለሁ ጋባ አለ ነገር አስወጡ ይጋባ አለ። ወይኔ። ነገር። Eessan kana mo'adhe wallaahi akka inni baqatu mo'adha. ቶሎ በል ቶሎ በል። ወይኔ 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 ኢድሪስዬ ወይኔ ወይኔ ኢድሪስ በእናታችሁ ዱመና ያጋ ይወጣል። ሞት ካነ ድሪስ ትላለህ። ያ ረቢ ካንተን ያልቆሱ ሮዚ ቡና ጀሴ ወላሂ namni na dagate kun namni na dagateera jiraachuu dhuma kana dagateera. ዞቅዞ ኢድሪስ ወይኔ ወይኔ ኢድሪስ ወይኔ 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 ኢድሪስ ወይኔ والله ይወጣል፣ والله ይወጣል፣ እኔ ይወጣል፣ والله العظيم ምንድን ነው? ይወጣል። ምን አይትምጣ ሞት ካነ ተልቅሳለህ። ያ ረቢን ካንተን ያልቆሱ አይተልቅሳለህ። አልቅሰ ጅራ ፋሚሊ አልቅስ አላልክም እንዴ? አይደለም ጅራ ፋሚሊ አልቅሰ እኮ እኔ ወይኔ ዮኒ ወይኔ ወይኔ ዮኒ ወይኔ እንደዚህ ነው። ጅራ ፋሚሊ ጅራ ፋሚሊ አለ ጅራ ለምንድን ነው የጀራ ፋሚሊ ማለት ሰው አንተ እንቅልፋ ዙማ ወይኔ ዮኒ ወይኔ ዮኒ ወይኔ ወይኔ ዮኒ ወይኔ ማነው ዮኒ? ዮኒ የአንተ gifter ማለት ነው። ወይኔ የኢድሪስ gifter ወይኔ የኢድሪስ gifter ወይኔ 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 ቦሰም ተወላትካ እሺ ወይኔ guys tap tap godhaa beekanaa saalaan qabe ወይኔ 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 ኢድሪስዬ አባቴ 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 ወይኔ ቶኒ ወይኔ ቶኒ ወይኔ ቶኒ ወይኔ ቶኒ ወይኔ ቶኒ ወይኔ ቶኒ ወይኔ ወዮ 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 ቶኒ ያነ ተለቀሳለ ያንተን ትውሰድ ይሻላል። እንዳንተን ያልቆት ይሻላል። ወይኔ ዮኒ ወይኔ ዮኒ ወይኔ ዮኒ ተቃጠልኩ በቃ ዮኒዬ ዮኒዬ ዮኒ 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 አልቅሳም ቶኒ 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 ወይኔ ቶኒ አፈር ብላ አልቅስ። አንተ ልትዘቃዘቃሸው እንዴ አንተ ታይሚ ጋይስ በእናታችሁ ጥሙራ ጋ ጥሙራ ጋ ዋን ቀብደን ሰልቢ ነው እኮ አንተ ትንሽ ጭንቅላትን አይሰራም። ጥሙራ ጋ አሁን ጥሩ ነው ያዛቅዞቃኔ እዚህ ምሕረትሽ ከአንተ ጋር ከዚህ በኋላ የለም። አዎ ክበረለይ ክበረለይ የዘላለም ትረካብ ነው ባር ወላሂ አነ ጀለ ወኒ guutee jiru dhuguma akkuma jedhame ummata waanyoo qofa kanas naamana tap tapii duugootanii 3000 kuno tap tapii qofa duugootanii ዘቅዞ ifaajee meeriitiif ifaajee والله እንደ ክብረት ገባ ስማ ሙባረክ ክብረት አለ ሰው ክብረት አለ መዘቅዛቅ አለ Tap tapii namni kumni tokko tap tapii yoo godhe 3000 jala አይ ጅራ ፋሚሊ ሐንገቴ kanuu kuma meeqa naa kenname tap tapiin hin jiru kuna. ሙባረክ ስማ ቅጣት ውሰድ ቅጣት አዎ Galatomaa meerii fi አንደኛ rooziin. አንደኛ መቅናት ለበስካ ተንበርከካል አልቅስ ወይኔ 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 ቶኒ ወይኔ ቴን አስዋጣ አስዋጣ ተንበርከካ እንደ ኩናት ተማረከ ሰው አስዋጣ አይቻልኩን ልቤ ነደደ ተቃጠልኩ አስቃጠሌ አውጣው ምን አይነት ነገርሽ ውሽጥ ገባሌ ምን አንተ ሰው ነህ ሴጣን እዚህን ተናገር አንዲ አንድ ሁለት ሁለተኛን ሙሉ ፊትን ኮልጌት ተጠቀም ሶስተኛ ሶስተኛ እንደ ጠጉርን እንደ ፊትን ድቄ ድቄ አስደርግ አንድ ብረት ዱቄት አንተ ዱቄት ነህ ዱቄታም يلا يلا ሂድ ሂድ ሊጥ ሊጥ ናንተ እኮ ሊጦን ናንተ يلا ሂድ ዝብዙ አው አስጠላይ ጃክ ልቤ አስጠፌ አው ጅራፋ ጅራፋ በዛ በዛ ይበዛል ይበዛል ጨው ይነዛል ፈረፎር በግማሽሽ ተወለደ ሙባረክ ማለት ነው። አነ እዚህ ይረዳናል። አው يلا يلا ሂድ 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 አስደርግ ሙባረክ no time you know now no time እዚህ here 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 ኩሉም ቦታ እንዞር here እዚህ no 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 እዚህ እዚህ ግማሹ አለክ አይኔን tap tap godhaa yeelloodha. ሙባረክ ጥሩ አይትቀጣም። እዚህ አንደኛ እዚህን አስደርግ here እዚህ እዚህ here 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 ማሻአላህ ተሰሚ ቀጥል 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 ገባ ማለት ነው። here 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 ከአይንን here. ግማሽ ዓይንን ጠግረን ማሻአላህ ማሻአላህ ያባ ሂር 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 ኦሮሰኛ ሙባረክ እዚህ ሎሽን ኮልጌት እስከ አታየኝ እስከ አታየኝ። አዎ ኮልጌት እስከ አስዋጣ ተገምጠላል የላ ላስደርግ ቸልቢ አራት አበባ ካምፓኒ አራት አበባ ስማ እስከ እንቴ ሙባረክ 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 ዝም በል አትጠራ እባክህ። አንተ ከእናተን ፋሚሊን ትወዳል ከአባተን ፋሚሊ እናትን ለብል ጋይስ ዩንታን እናት ከን ማን ትወዳል? ዳብል Ay Roozii anaa jiraatu. Double guys gargaara Roozii mee. ማን ትወዳል? አባተን አባቱን ነው ኦሮሞ በለቶማ ሙባረክ ስማ አባ አዳመጥ ወይ ሙባረክ Double gargaara Roozii mee. ሙባረክ አዳመጥ አንድ ጊዜ አዳመጥ። ዝም በል አትጥራኝ። ሴጣን ጥራ። እናትን ጀንታን እናትን አባተን ጀንታ ይነካል። ተናቀው ዝም በል ተናቀው። አረ ይገርማል ነገር Allah ጅራ ፋሚሊ Thank you. አባተን ሀገር የእናትን Oromiyaa ሀገር koo galatoon. ከኩልን ተበተካ ከኩልን ግማሽ ግማሽ ሞትካ። ሙባረክ የእናተን ትወዳል፣ የእናተ ፋሚሊ የአባተ ፋሚሊ ትወዳል። ዝም በል አትጥራኝ። ሴጣን ይሰከፋል። ጅራ ፋሚሊ አይወዳም ሙባረክ ያንቱም ከእናተን ጋር ነው Faafii የሚወዳው። maal godha kana namichi yoo jala jiraate. አይወድም ሙባረክ እዚህ ነው ልመን አኔ ጅራ ፋሚሊ ይወዳል። Amma mo'achuudhaaf 2000 argachuu qaba kana booddee. ክብሩ ላይ Dhugaa. በስርዓት አይወድም ማለት ነው። 2000 gadi mo'adhu. ጥሩ ነገር ያውጣው አፍስሶ Tap tap godhaa. ሙባረክ ሙባረክ አውጣው ሐቅን ነገር ሙባረክ እውነት ነገር ውይ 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 ምነው አይደግሜም እንዴ? Tap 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 godhaa isin. Jirraa faamilii koo eessa jira dhugumaa? ገባ ትርክም ማለት ሙባረክ ይሰማል ይሰማ የለም አይሰማም። በኋላ ትሰማል። ስትጨማቅ ትሰማል። ዙፍ Haafis fooloo si deemseen jira. ታይሚ ሰዛ ተጨማቅና Guys taayimingii ilaa asirratti jaatam dhagaala. Asirratti guys. በሰላም እንጨመቃለን። Ammas namichi achi jira. በጣም ሰላም ምርጥ ነህ ምርጥ ነህ። Allah akbar. ተነስ። አንደኛ ቅጣት ካልሲ በጫማ ትለብሳለህ። ዋን ካልሲ ግማሽ ሽንኩርት ትበላለህ። ሰቦንቱ ወላሂ ገለቶሚ። ይወዳል። ግማሽ ሽንኩርት ትበላለህ፣ ግማሹን አፍንጫ ላይ ታደርጋለህ። ዋት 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 ግማሽ ሽንኩርት ትበላለህ፣ ግማሹ አፍንጫ ታደርጋለህ። ሶስተኛ ሶስተኛ ኮልጌት እንደዚህ ትቀባለህ። ሙሉ ፊቴ አዎ አልታጠብም እስከምታመጣ። አምጣ፣ መጀመሪያ አምጣ፣ ፈረንጂን አምጣ። ፈረንጂ ትነካ ሴት መሰልካ ፈረንጂ ሲነኩ እንደዚህ ይቀቡ ያላ ሂድ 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 ጅብ ጅብ ፈረንጂ ሴት መሰለች ሲነኩ ተጠያቂ ኮልጌት ታብታብ ጎላጋች ጥቀዴ ንፋ ንጉባራ ሙባረክ የት ሰርፈታል? ኦ ሙባረክ፣ አይ ሙባረክ ፋንቲ ሙባረክ በጣም ነው የሚከብር፣ በጣም ነው የሚወድ ሚስተር ቋቅ ያኔ የተጨማቆ እምቢ ካለ ጨማቃ ይጭመቀው፣ ይነካ ይረሳ፣ ይተነካ ይረሳ። ኩል ምስል አለ ሲዲ ሂዱ ብክብረት ሂዱ ብክብረት መጡ። ሙባረክ ና ምጣ እስከ የት ሄድካ? አይ እዚ ጣውላ ነው ከተማ አሸገረ። ስብሓንላህ ሙባረክ የታለ የወለደ ቀን የታለ የታለ ቅጣት የታለ? ግማሽ ብላ እያየው No, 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 no ድረስ አስገባ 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 እንዳለ አስገባ። ወዬ ወዬ ተቃጠልኩን። እኔ ከኩበሩ ላይ አስገባ። ገና ትቃጠላለህ። አስገባ። ሙሽጥ ነው። ይገባለሁ። ሙባረክ እዚህ ነው እኮ ይገባለሁ። ውስጥን አለ ድርግም አለ። ያላ ሂድ ሙባረክ no time። ብላ። ይበላለሁ እኮ እዚህ ይጠጣ ይጠጣ ይበላል። ቁጭ ያልኩን እኮ ብላ። አስከሰርግ ሂድ። አንድን አሸነፈን። አሁን ቀርን አስዋጠኝ። ያላ ሙባረክ ብላ ብላ። ይበላለሁ እኮ ይበላለሁ፣ ይበላል። አስገባ። እንዴት ነው? አይ አፈር ብላ ሙባረክ፣ አፈር ብላ፣ አፈር ብላ። አጠፋለሁ። አሁንም በትክክል ካልተቀጣ tap tap ሙባረክ ትሄድ አይትሄድም? እየተጫወን ነው እኮ በቃ። አ እየተጫወን ነው በቃ። ጀምሯል እኮ። ውጣ come go come go go go። Itti mul'ataa hin jiru. Ishi roozii koo abshir share share godhi. Uummanni torbee tokko onlaayinii irraan ይበላለሁ። እስካሁን አጀመርኩን። ብላ እያየሁ ብላ ብላ። እውነቱ ነው። ጅራ ፋሚሊ ሲጠሉ አንቴ እውነት ይጠሉ። እንደዚህ ነው። የምሽጥ ሙሽጥ እንዴት ነው? ገባ ገባ። ይህ ተቃጠል ሙባረክ ተቃጠልኩ። እናቴ አባት Tap tap guys። ቴክኒክ ካምፓኒ ረቢ ብርትን ብሎ ሊጠና ውሃ ይጠጣ እውነቱ ተቃጠል። እንዴት ነው? እንዴት ነው? መገርሳ ከም አይ ተቃጠል። ሙሽጥ ገባ። ዝም በልና ተቀጣ። ዙፍ ዙፍ ጁፍ ጁፍ አንተ guys tap tapiin xiqqaata wallahi 3000 ta'uu qaba ture. ተቃጠልኩ። Commentii hidhuu. Abaaboo afur. አራት አበባ አራት አበባ ካምፓኒ አራት አበባ ክበሩ ላይ ጭመቁ ላይ ፋፊ መጣች። ፋፊ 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 ሱፍሪ ፋፊ መጣች። ዳብልኒ ዳብልኒ ናው ፋፊ double double። ፋፊ መጣች። በቃ አትችልም ካሁን በኋላ አማራ ትበል። አይ። ኧረ ፋፊዬ ፋፊዬ thank you በል ፋፊ። Afragane qara. Fafa. Ay. Si argeera ፋፊ beekaa si arrabsiisuu ban malee. Double roozii koo galatoomi. Meeriyyee galatoometis. Fafa. Ay fu bari. አሁን አላ user thank you guys double dha እንደዚህ ትላለህ። አሁን ቅጣት ማለት ነው። ፋፊዬ ተጨምቃል፣ አልችልም፣ ይቅርታ አድርጊ ትላለህ። ተንበርክኬ ማለት ነው። ፋፊዬን Two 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 two. ላ ፋፊ ነው። ይሄን ነው የምፈልገው። ሁለተኛ ሁለተኛ። ፋፊ ነው የምትለው። የለም ሁለተኛ። ፋፊዬ sorry፣ አንቺ መንግስት ነሽ፣ ትችያለሽ። ፋፊ ተፈታት ማለት ነው። ባልሽ የለም እንስሳ ነኝ። እንግዲህ ሰው አይወድም። ተፋፊ። ማነው እንስሳ? ፋፊ። እንስሳ አንተ ነህ። እሺ። Okay ፋፊ ማለት ወንዶች አይወድም። Single የምትኖር ህይወትሽ ማለት ነው። ሰው አይነካም። አዎ አይ ነው አፍረከን ይቆራል ዝፍዝፍቲ። ፋፊ። ሰው መጭማቅ you come here in company for መጭማቅ። አንተ ጣውላ ሙባረክ ጣውላን አንድ ቆሎ ጣውላን አንድ ቦት ተራከብኩም። ቤካሲ አራሲሴ ፋፊ ወላሂ። ማስማር ትፈልጋለሁ ማስማር። Arrabni isaa nama miidha. Ijoollee naatti malee jaluma jettee arrabni isaa annatti tola. ዝፍዝፍቲ። Duudaa wayitiin beeku hiikuma hin beeku al tokko tokko. ወላሂ ከባድ ነው። Inni Eertiraadha ijoollee keenya bakka nama afaan Oromoo naasofne warruma sanatti geessanii galchu. ፋፊ ጭመቂ ሰደበ ኢድሪስ ሰደበ ጭመቂ ጭመቂ ፋፊ ጭመቂና አሁን ፋፊ ፋፊዬ ይቅርታ ይላል። ወላሂ ተቃጠልኩ። እውነቴ ተቃጠልኩ። Si dura beeka na cammaqaa ture. Situ cammaqaa ture moo isatti cammaqaa ture Meeri? Faappi. ኡፍ እኔ ሽንኩርት አትብሉ ክበሩ ላይ ወላሂ ጥሩ አይሆንም። Wal maaxa. ዝም በል። ወላሂ። Guys xumurana eegaa. Here and here and here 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 ተሰማን ወላሂ ሽንኩርት ሲትበላ ኩሉ ይፈላል። ፊሽ ፊሽ ፊሽ። Xumura eegaa በእናታችሁ. Xumura eegaa. Guys waan ta'e gadhiisaa mee. Waan ta'e gadhiisaa. ጨማቅ በክብረትሽ በክብረትሽ ተጨማቅና። Badeera ammoo tamnaan. አዎ ክብሩ ላይ ጨማቆ ላይ። Aywa. Amma dhugaa. Badeeka. Warabbal kaaban badee argaa. La ilaha. Ana ofiifan badeera jedhe namichi hin bade. Dhuguma faaffii nani jedhee laata. Miliqee bade. ወጥቷል jedhan ijoolleen. Faaffii jennaan. Uummanni keenya sirbaa koo anis qusii nyaadhee deebi'a malee waan godhata hin bade. Xaffa. ኢድሪስ አንተ ጆፍጆፍ ይመጣል። አሁን እያዳመጠ ነው ከሆነ አይ ኢድሪስ አይ ኔ company አይ ኔ company ጉድ አደረገኝ። ላ ላ እንፋ ኢንሻአላህ mee tap tap godhame tap tap.